ከእስላማ ከክርስቲያና ስንን ጃለና ሄዱ ሀዊ ኦሮሞ ነኸይሰ ጅራ ዋኒን ዱባዱ ለምቤኹ አሱማን ዲሃር ደሞ ሀፉሩማን ባፈደጅ ያ ኦሮሞ ቤኻወን ዱባቴ ወላላን ዱባቴ ፈሊ ዋን ኸና ማሊ ሜው ፈሉማ ዋን ኸና መልሳ ማል መልሲን ሀርከ ጅራ መልሲን ኸና ሀርከ ጅራ ከራ ቢራን ጅሩ ወሪ ቢራ ቀይሮን ኢልሞ ነመ ኩደሸኒ ብየሳት ይሉቡ ሳኸኔ ጅራ ሀዬ እሲን ደለገተኒ ገልተን መነ ኦዋ ስሬ በሬ ዱረ ረፍተን ኛታ ወጉሰት ኛተን ሜላላ ኡመን ለሚንተኛ ከት ጅርቱ አኩመ ኽያ ኸነ ኸይስ ኸይሰኒ ጉበታ ወልዴ ኑመ ጉበታ ጋ ዮገዋቴ ሄመሌ አቅልኽ ገራን ሳኒ ጉበታ መሊ እሲን ሀርከ ጅራ ከቀቤኘ ቀቡ ቀቤኘ ኸይሰን ባሳቲ ኸአቀዌ ብታ ከቀቤኘ ቀቡ ኻ ነምኒ ወልኸይሰ ጅራ ገሪ ቀቤኘ ቀባ ገሪ ኸንቀምኒ ኸቀቡ ረቢ ጀቸ ኻ አብሌ አራንተነ መለሲ ቀሌኑ ዴሜ ረቢን አዛባን እሳ ኻቀነኒሱ ሂጋ አብሌተነ መለሲ ቀሌ ማጆሪቲ ማኖሪቲ ማድረግ ይቻላል ጄ ሰኒ ማሎ ማልቴ ሰሜ ሜር አፌራን ጀረኸነራን ሀፍኔ ሜ ነምኒ ኸኛ ሜ ለምኒንቴኛ ሀንቀና ኹማ ፍሩተሚ ሚኒሶታ ኸይሰ ጅረ ጃኒ ያ ወረሞ ሜ ከምታና ስላጅ ጅረተን ንንጅ ጅረዳኒ ሀልከኑ መተኮ ረፌ ሀብሉ ዋይ ማሊፊ የከኒ ኹኒ ማሊፊ ከቀቤኛ ቀብደን ባሳ ባሳሜ አንሌን ቀዌ ነመተኮኒን ቢታ አርአን ቢታ ሜ ኸ ባሳሜ ኸሜ ይፍገልሜሳ ረቢ ደት ኸ ኸሜ ሀይ አካዳን ዱፍኔትሞ ወሌ ዱፍኔ ጀኔ ዴሙን ኩኒ ዋተከ ፋይዳ ኑንቀቡ ዋተከ ፋይዳ ኑንቀቡ ኸ ረቢ ደት ጎዳ ዋን ጎተን ኸነ እስኒን ኸለቹ ጅረ እስን ለሚትያ ነመ ኽያ ኸይሰ ኽያነ ምጉዱ ጅረ ኸይሰ ኽያነ ዲቡ ጅረ ማን ኻኔ ማን ጎኔ ዋን ኸን ሜ ሀርካን ፍራ ዶርከኒ ሙኻን ቀዌ ሲቢለ ፍራ ዴብስታ ኦሮሞን ጎታ ፍራ ዶርከ ስላ